အာရက္ခ ပြည်သူပြည်သားအပေါင်းတို့အားလုံး သာလီစွ မွေးထာ ဖြစ်ချင်ပါ။ အင်း ရခိုင်သက္ကရာဇ် 1387 ခုနှစ် ဝါကျွတ်လကွေနေ့၊ ခရစ်နှစ် 2025 ခုနှစ် အောက်တိုဘာလ 20 ရက် တနင်္လာနေ့ Arakan Present Media က မွေးထာပိုင် သတင်းတိကို စတင်ထုတ်လွှင့်တင်ဆက်ပြုလုပ်ဖို့ပဲ ဖြစ်ပါတယ်။ အင်း မွေးထာပိုင် သတင်းတိကိုလည်း အကျွန် စံသိန်းနုနဲ့အတူ အကျွန် မင်းခိုင်ဌေးက တင်ဆက်ပီးလောက်စွပါ။ ဟုတ်ပါတယ် မမင်းခိုင်ဌေး၊ ကျွန်မတို့ ရဟိန်းနေ့ သတင်းတိကတော့ခါ စစ်ကော်မရှင်၏ မတရားသဖြင့် စစ်မှုထမ်းစုဆောင်းခံရရေ လူတို့အနေနဲ့ အာရက္ခတပ်တော်သို့ အချိန်မရွေး လက်နက်ချ အလင်းဝင်ရောက်နိုင်ကြောင်း ထုတ်ပြန်လိုက်ပါတယ်။ နောက်ပြီးကေ မင်းပြားမှာ 7 နှစ်အရွယ် အချစ်တစ်ယောက် ရေမြုပ်သေဆုံးလာရေ သတင်းနဲ့ အာရက္ခဒေသကို လေကြောင်းတိုက်ခိုက်စွာမှာ အသုံးအများဆုံး လေဆိပ်နဲ့ လေယာဉ်အမျိုးအစားတိကို AA က ထုတ်ပြန်လိုက်တဲ့ သတင်းတိ ဖြစ်ခဲ့ပါတယ်။ မမင်းခိုင်ဌေးဘက်သို့ ရဟိန်းနေ့ သတင်းတိကိုလည်း တစ်ခေါက် ပြောပြပေးပါလား။ ဟုတ်ပါယ မစံသိန်းနု၊ ကျွန်ဘက်ကို ရဟိန်းနေ့ ပြေပါ သတင်းတိကတော့ခါ နန်းစံမြို့ကို စစ်ကော်မရှင်တပ် ဗုံးကြဲလို့ သေဆုံးသူ ခုနစ်ယောက်ထိ တိုးလာနေပါတယ်။ ထိုင်းမှာ အလုပ်လုပ်ဖို့လာရေ တရားမဝင် မြန်မာပြည်သား ရှေ့တည့်အပါအဝင် 160 ယောက် ဖမ်းဆီးခံရဆိုရေ သတင်းနဲ့ အမေရိကန်မှာ နိုင်ငံတစ်ဝန်း Transgender ဆန္ဒပြဆိုရေ သတင်းတိအပါအဝင် အရာအားကစား သတင်းတိကိုလည်း ပြောပြပီးလောက်စွပါ။ အရင်ဆုံးအနေနဲ့ မစံသိန်းနုဘက်ကို ရဟိန်းနေ့ ပြေပါ သတင်းတိကိုလည်း တစ်ခေါက်လောက် ပြောပြပီးပါလား။ ဟုတ်ပါတယ် မမင်းခိုင်ဌေး၊ ကျွန်မတို့ ရဟိန်းနေ့ သတင်းတိအထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ စစ်ကော်မရှင်၏ မတရားသဖြင့် စစ်မှုထမ်းစုဆောင်းခံနေရရေ လူတို့အနေနဲ့ အာရက္ခတပ်တော်သို့ အချိန်မရွေး လက်နက်ချ အလင်းဝင်ရောက်နိုင်ကြောင်း ထုတ်ပြန်လိုက်ပါတယ်။ ဖက်ဆစ်အကြမ်းဖက် စစ်ကော်မရှင်၏ မတရားသဖြင့် စစ်မှုထမ်းဖို့ စုဆောင်းခံရရေ လူတို့အနေနဲ့ အာရက္ခတပ်တော်သို့ ဆက်သွယ်ပနာ အချိန်မရွေး လက်နက်ချ အလင်းဝင်ရောက်နိုင်ရေလို့ အာရက္ခတပ်တော် AA က အောက်တိုဘာလ 17 ရက်နေ့မှာ အသိပေး ထုတ်ပြန်လာပါတယ်။ ယင်းထုတ်ပြန်ချက်အတွင်း ဖက်ဆစ်အကြမ်းဖက် စစ်ကော်မရှင်၏ မတရားသဖြင့် စစ်မှုထမ်းဖို့ စုဆောင်းစွာကို ခံရရေ လူတို့အနေနဲ့ အာရက္ခတပ်တော်နှင့် အပါဟက်စက် နေရာတိသို့ ဆက်သွယ်လို့ အချိန်မရွေး လက်နက်ချ အလင်းဝင်ရောက်နိုင်ပါကြောင်း ဖော်ပြထားပါတယ်။ ယင်းအလင်းဝင်ရောက်လာခဲ့တဲ့ လူတိကိုလည်း စစ်သုံ့ပန်းဥပဒေနှင့်အညီ ကောင်းမွန်စွာ ပြုစုစောင့်ရှောက်ထားလို့ ဟင်းရလို့လည်း ဆိုပါတယ်။ ယင်းအတူ အောက်တိုဘာလ 17 ရက်နေ့ကလည်း နန်းရီကန် ဗျူဟာကုန်းကနေ ကစဲကလျား ထွက်ပြေးနေခဲ့တဲ့ ဖက်ဆစ်အကြမ်းဖက် စစ်ကော်မရှင် တပ်ဖွဲ့ဝင်တချို့ကို လာရောက်ဖမ်းဆီးရဟိန်းမှုတိ ဟိန်းနေအပိုင်း အလင်းပြုထောက် အလင်းဝင်ရောက်လာရေ လူတိလည်း ဆက်တိုက်ဟိန်းနေကြောင်း အာရက္ခတပ်တော်၏ ထုတ်ပြန်ချက်မှာ ဖော်ပြပါဟိန်းပါတယ်။ ဆက်လက်ပြီးကေ မင်းပြားမှာ 7 နှစ်အရွယ် အချစ်တစ်ယောက် ရေမြုပ်သေဆုံးမှုတိ ဖြစ်ပွားခဲ့ပါတယ်။ မင်းပြားမြို့နယ်မှာ အောက်တိုဘာလ 17 ရက်နေ့က 7 နှစ်အရွယ် အချစ်တစ်ယောက် ရေမြုပ်သေဆုံးလာရေလို့ ဒေသခံတိက ပြောပါတယ်။ ယင်းသေဆုံးလာရေ အချစ်စွာ မင်းပြားမြို့နယ် ပန်းမြောင်းအုပ်စု ငှက်တော်ရရပ်ကွက်က အဖဦးစောဝင်း၏ သား မောင်ရှိုင်းလင်းစော 7 နှစ် ဖြစ်ပါတယ်။ သူစွာ အောက်တိုဘာလ 17 ရက်နေ့ ညစာ 5 နာရီလောက်ကနေ အိမ်က ပျောက်လာခဲ့ပါတယ်။ သူ့ကို တစ်ညလုံး အိမ်သားတိ လိုက်ရှာခဲ့ပါတယ်။ ယကလည်း ရှာလို့ မတွေ့ခဲ့ပါလို့ မိသားစုဝင်တစ်ယောက်က အကျွန်ုပ် Arakan Present Media ကို ပြောပါတယ်။ ယင်းနောက် ရပ်သူရွာသားတိ၏ ဝိုင်းဝန်းရှာဖွေမှုတိကြောင့် အောက်တိုဘာလ 18 ရက်နေ့ မွေးထာ 7 နာရီလောက်က ငှက်တော်ရ ရေကန်မှာ ရေမြုပ်သေဆုံးနေရေ မောင်ရှိုင်းလင်းစော၏ ရုပ်အလောင်းကို ရှာတွေ့ခဲ့ရေလို့ ဆိုပါတယ်။ သူ၏ ရုပ်အလောင်းကိုတော့ခါ အောက်တိုဘာလ 20 ရက်နေ့ ညစာပိုင်းလောက်က ငှက်တော်ရရပ်ကွက် သင်္ချိုင်းမှာ သင်္ဂြိုဟ်လိုက်ပြီး ဖြစ်ခဲ့လေ။ ယင်းအပြင် ဒီခုနှစ် မိုးတွင်းကာလအတွင်း အာရက္ခဒေသအတွင်းမှာ ရေမြုပ်သေဆုံးရေ လူ အယောက် 40 အထိ ဟိန်းလာနေကြောင်းလည်း သိဟိန်းရပါ။ အရာတစ်ပုဒ်ကတော့ခါ အာရက္ခဒေသကို လေကြောင်းတိုက်ခိုက်စွာမှာ အသုံးအများဆုံး လေဆိပ်နဲ့ လေယာဉ်အမျိုးအစားတိကို AA ထုတ်ပြန်လိုက်ပါတယ်။ အာရက္ခဒေသကို ဖက်ဆစ်အကြမ်းဖက် စစ်ကော်မရှင်က လေကြောင်းတိုက်ခိုက်စွာမှာ အသုံးအများဆုံး AA နဲ့ မြေပြင်ဒေသခံ လေကြောင်းကင်းထောက်အဖွဲ့တို့ ပူးပေါင်းပြီးကေ အောက်တိုဘာလ 18 ရက်နေ့မှာ ပုံနဲ့တကွ စစ်ကော်မရှင်တပ်က အာရက္ခဒေသကို လေကြောင်းတိုက်ခိုက်စွာမှာ တန်းထက်ဦးလေတပ်၊ မိတ္ထီလာ ရှမ်းတဲ၊ မကွေးလေတပ်၊ နပတ အလာတို့ကို ပထမဦးစားပေးအနေနဲ့ အသုံးပြုခဲ့ပြီးကေ မှော်ဘီလေတပ်တို့ကို အသုံးပြုရေလို့လည်း ဆိုပါတယ်။ ယင်းအပြင် အာရက္ခဒေသကို လေကြောင်းတိုက်ခိုက်စွာမှာ Y-12 တို့ စရေ စစ်လေယာဉ်တိကို အသုံးပြုပြီးကေ Mi-35 ကိုလည်း တစ်ခါတစ်ခါ အသုံးပြုရေ။ AA၏ ထုတ်ပြန်ချက်စွာ နေ့တိုင်း လေကြောင်းရန်နဲ့ ရင်ဆိုင်နေရရေ လူတိ၊ သာမန်အရပ်သားပြည်သူတို့ လေကြောင်းတိုက်ခိုက်မှုတိနဲ့ အတွေ့အကြုံမဟိန်းရေ လူတိ၊ လေတပ်လေယာဉ် အချက်အလက်တိနဲ့ မရင်းနှီးခဲ့တဲ့ လူတိအတွက် အဓိက ရည်ရွယ်ပနာ တင်ပြပြီးစွာလို့လည်း သိရပါတယ်။ အာရက္ခပြည်မှာ ကုန်ခဲ့ရေ စက်တင်ဘာလအတွင်း အကြမ်းဖက် စစ်ကော်မရှင် လှေကားကနေ ဗုံးကြဲတိုက်ခိုက်မှုကြောင့် အရပ်သားပြည်သူ 23 ယောက် သေဆုံးခပြီးကေ 49 ယောက် ထိခိုက်ဒဏ်ရာရခါကိုလည်း သိရှိရပါတယ်။ ကောင်းပါဗျာ မစဲသိန်းနော်။ ပြေပါသတင်တေထဲက အရင်ဆုံးအနေနဲ့ နမ့်ဆန်မြို့ကို စစ်ကော်မရှင်တပ် ဗုံးကြဲလို့ သေဆုံးသူ ခုနစ်ယောက်အထိ တိုးလာနေပါတယ်။ နမ့်ဆန်မြို့နယ် ကွန်ဟိန်းရွာကို အောက်တိုဘာ 18 ရက်နေ့ ည 8 နာရီ 25 မိနစ်အချိန်မှာ ဖဆကဖ စစ်ကော်မရှင်တပ်က လေကြောင်းကနေ ဗုံးကြဲတိုက်ခိုက်ခလို့ သေဆုံးဝေလူ ခုနစ်ယောက်အထိ တိုးလာနေကြောင်း တအာင်းအမျိုးသားလွတ်မြောက်ရေးတပ်မတော် TNLA က အောက်တိုဘာ 19 ရက်နေ့မှာ သတင်းထုတ်ပြန်ပါတယ်။ ထုတ်ပြန်ချက်တွင် စစ်ကော်မရှင်တပ်စွာ အောက်တိုဘာ 18 ရက်နေ့ ညစာ 8 နာရီ 25 မိနစ်အချိန်မှာ ပြည်သူလူထုတိ တည်ဟိန်းရာနေရာကို ဦးတည်လို့ ရေရေရှာဟိန်းဟိန်း လေကြောင်းနှင့် ပေါင် 250 ဗုံးနှစ်လုံး လာရောက်ကြဲချတိုက်ခိုက်ခကြောင်း ဖော်ပြထားပါတယ်။ ယင်းပင် ဗုံးကြဲတိုက်ခိုက်မှုကြောင့် အချစ်အပါအဝင် အမျိုးသမီးငါးယောက်နှင့် အမျိုးသားတစ်ယောက် သေဆုံးခပြီး လေးယောက် ထိခိုက်ဒဏ်ရာရခရေထဲက နောက်ထပ်တစ်ယောက်မှာ သေဆုံးခရေတော့ သေဆုံးသူ ခုနစ်ယောက်ထိ တိုးလာနေစွာနှင့်အတူ လူနေအိမ် 25 ဆောင်၊ ဆိုင်ကယ်လေးစီးမှာလည်း ပျက်စီးခရေလို့ ဆိုပါတယ်။ ယင်းကြောင့် မိဘပြည်သူတို့အနေနဲ့ ဖဆကဖ စစ်ကော်မရှင်တပ်၏ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စိုင်ရေသတိအမြဲဟိဖို့နှင့် လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာက့ဖို့ TNLA က အသိပေးထားပါတယ်။ ဆက်လက်ပြီးကေ ထိုင်းမှာ အလုပ်လုပ်ဖို့လာတဲ့ တရားမဝင် မြန်မာပြည်သား အချစ်အပါအဝင် 160 ယောက် ဖမ်းဆီးခံရဆိုတဲ့ သတင်းပါ။ ထိုင်းနိုင်ငံမှာ အောက်တိုဘာ 19 ရက်နေ့က အလုပ်လုပ်ကိုင်ဖို့လာတဲ့ တရားမဝင် မြန်မာပြည်သား အချစ်တိအပါအဝင် 160 ယောက်ကို ထိုင်းအာဏာပိုင်တိက ဖမ်းဆီးလိုက်တယ်လို့ ကမ်ချနဘူရီခရိုင် ပြည်သူ့ဆက်ဆံရေးဌာနက သတင်းထုတ်ပြန်လိုက်ပါတယ်။ အောက်တိုဘာ 19 ရက်နေ့ မိုးထ 9 နာရီအချိန်လောက်မှာ ကမ်ချနဘူရီခရိုင် ထောင်ဖာမုံမြို့နယ် ဟောင်လောင်ရွာနားက တောအုပ်ထဲမှာ တရားမဝင် မြန်မာနိုင်ငံသားတိ ပုန်းခိုနေက့ကြောင်း သတင်းတေအရ ထိုင်းအာဏာပိုင်တိက လာရောက်ဖမ်းဆီးခစွာ ဖြစ်ကြောင်း ဆိုပါတယ်။ ယင်းပင် ဖမ်းဆီးချိန်မှာ မြန်မာပြည်ကနေ ထိုင်းနိုင်ငံတွင်းမှာ အလုပ်လုပ်ကိုင်ဖို့အတွက် တရားမဝင် နယ်စပ်ဖြတ်ကျော်လာခဲ့တဲ့ လူတိအထဲမှာ အသက် 18 နှစ် မပြည့်သေးတဲ့ အချစ် 11 ယောက်၊ အမျိုးသား 92 ယောက်နှင့် အမျိုးသမီး 57 ယောက်အပါအဝင် စုစုပေါင်း 160 ယောက်ကို ဖမ်းဆီးရရှိကြောင်း ဖော်ပြထားပါတယ်။ ယင်းအတူ ပြီးခဲ့တဲ့ အောက်တိုဘာ 17 ရက်နေ့ကလည်း ထိုင်းမြန်မာနယ်စပ် ထိုင်းနိုင်ငံ မဲဆောက်မြို့မှာ တရားမဝင် နယ်စပ်ဖြတ်ကျော် ဝင်ရောက်လာတဲ့ မြန်မာပြည်သား 89 ယောက်ကိုလည်း ထိုင်းအာဏာပိုင်တိက ဖမ်းဆီးမှုတိ ပြုလုပ်ခပါသေးတယ်။ နောက်ဆုံးတစ်ပုဒ်အနေနဲ့ အမေရိကန်မှာ နိုင်ငံတစ်ဝန်း ထရမ့်ဆန့်ကျင်ရေး ဆန္ဒပြဆိုတဲ့ သတင်းပါ။ အမေရိကန်နိုင်ငံတစ်ဝန်းမှာ အောက်တိုဘာ 18 ရက်နေ့က သမ္မတထရမ့်ကို ဆန့်ကျင်ရေး ဆန္ဒပြမှုတိကို မြို့တော် ဝါရှင်တန်ဒီစီအပါအဝင် နယူးယောက်၊ ရှီကာဂို၊ လော့စ်အိန်ဂျလိစ်၊ ဘီလိန်နှင့် ဘော့စတန်မြို့တိအပါအဝင် နိုင်ငံတစ်ဝန်း ပြည်နယ်ပေါင်း 50 က မြို့ပေါင်း 2700 မှာ လူပေါင်း သန်းနဲ့ချီ ဆန္ဒပြခကြောင်း သိရပါတယ်။ ဆန္ဒပြပွဲတိကို သစ်အိုးစက်ပိုင်ဘရန်တို့ကို အလိုမရှိလို့ အဓိပ္ပာယ်ရတဲ့ No Kings လို့ နာမည်ပေးထားပြီး အဓိက သမ္မတထရမ့်၏ လူဝင်မှုကြီးကြပ်ရေး မူဝါဒနှင့် ပြည်နယ်တိသို့ ပေးနေတဲ့ ကျန်းမာရေးနှင့် ပညာရေး ဖက်ဒရယ် ရန်ပုံငွေ ဖြတ်တောက်မှုတိကို ကန့်ကွက်ဆန္ဒပြခခဲ့ပါတယ်။ နယူးယောက်မြို့ Times Square ရင်ပြင်တစ်ခုထဲမှာတောင် လူ 1 သိန်းလောက် ပါဝင်ဆောင်ရွက်ခပြီး သမ္မတထရမ့်ကို လှောင်ပြောင်တဲ့ ပိုစတာတိကို ကိုင်ဆောင်ထားကြောင်း သိရပါတယ်။ အမေရိကန်ပြည်ထောင်စုမှာ 2025 ဇူလိုင်လထဲ သမ္မတထရမ့်အစိုးရ တက်လာပြီးနောက် ပြည်နယ်တိသို့ ပေးနေတဲ့ ကျန်းမာရေးနှင့် ပညာရေး အသုံးစရိတ်တိကို လျှော့ချစွာ မြို့ထဲတိမှာ စစ်အင်အားချပြီး လူဝင်မှုကြီးကြပ်ရေး မူဝါဒကို ကန့်ကန့်တန့်တန့် အကောင်အထည်ဖော်မှုတိအပေါ် မကျေနပ်လို့ နိုင်ငံတစ်ဝန်း ဆန္ဒပြမှုတိ မကြာမကြာ ဖြစ်ပေါ်နေပါတယ်။ ဟုတ်ပါတယ် မမီခိုင်ထဲ။ အခုတစ်ခါမှာတော့ခါ အားကစားသတင်းတိဘက်သို့ အလှည့်ပေးကပ်ပါမယ်။ Serie A မှာ နာပိုလီအသင်း ဒုတိယမြောက် ရှုံးပွဲနှင့် ကြုံတွေ့ခရပါတယ်။ အောက်တိုဘာလ 18 ရက်နေ့က တိုရီနိုအိမ်ကွင်းမှာ ကစားခတဲ့ Serie A ပွဲစဉ် ခုနှစ်မှာ နာပိုလီအသင်းက အိမ်ရှင်တိုရီနိုအသင်းကို ဂိုးမရှိ 1 ဂိုးနှင့် ရှုံးနိမ့်ပနာ Serie A မှာ ဒုတိယမြောက် ရှုံးပွဲနှင့် ကြုံတွေ့ခရလို့ Sportstar မှာ ဖော်ပြထားပါတယ်။ ယင်းပွဲစဉ်မှာ တိုရီနိုဘက်က ပထမပိုင်း ပွဲချိန် 32 မိနစ်ကပင် တိုက်စစ်မှူး ဂျီအိုဗာနီ၏ တစ်လုံးတည်းသော သွင်းဂိုးနှင့် နာပိုလီအသင်းက ဒေရာသီ Serie A မှာ ဒုတိယမြောက် ရှုံးပွဲနှင့် ကြုံတွေ့ခရစွာပါ။ နာပိုလီအနေနဲ့ ဒဏ်ရာပြဿနာနှင့် အနားယူနေရတဲ့ ကွင်းလယ်ကစားသမား တိုမီနီနှင့် မန်ယူကနေ အငှားလာရောက်ကစားနေတဲ့ တိုက်စစ်မှူး ဟွန်လန်တို့ မရှိဘဲ တိုက်စစ်ပွဲကို အသင်းမှာ ရုန်းကန်နေရစွာလည်း ဖြစ်ပါတယ်။ ယင်းရှုံးပွဲကြောင့် နာပိုလီအသင်းအနေနဲ့ Serie A ပွဲစဉ် ခုနှစ်အပြီး ရမှတ် 15 မှတ်နှင့် အမှတ်ပေးဇယား ဒုတိယနေရာမှာ ရပ်တည်နေပြီးကေ လဖို့ အောက်တိုဘာလ 22 ရက်နေ့မှာ ချန်ပီယံလိဂ် ပွဲစဉ်သုံးကို PSV အသင်းနဲ့ အဝေးကွင်းမှာ လာရောက်ကစားရဖို့ ဟိကောလည်း သိရှိရပါရေ။ အောက်ပါယင်းမှာ ဆက်သိမ်းတော့ ရာတဘောအနေနဲ့ ဟက်ထရစ် 3 ဂိုးနဲ့ မေဂျာလိဂ် ရွှေဖိနပ်ဆုကို မက်ဆီ 10 ခူ ရရှိလာပါရေ။ အောက်တိုဘာ 19 ရက်နေ့က နက်ရှ်ဗေးအသင်းကို 2 ဂိုး 5 ဂိုးနဲ့ အနိုင်ရရှိခါရေ မေဂျာလိဂ် နောက်ဆုံးပွဲစဉ်မှာ အသင်းအတွက် ဟက်ထရစ် 3 ယူခါရေ အင်တာမီယာမီ တိုက်စစ်မှူး မက်ဆီက ဒေရာသီ မေဂျာလိဂ် ရွှေဖိနပ်ဆုကို 10 ခူ ရရှိလာရေလို့ ESPN သတင်းမှာ ဖော်ပြခါပါရေ။ အင်တာမီယာမီ အသင်းခေါင်းဆောင် မက်ဆီအနေနဲ့ နက်ရှ်ဗေးနဲ့ ကစားခါရေပွဲမှာ အသင်းအတွက် ပွဲချိန် 34၊ 63၊ 81 မိနစ်ရို့မှာ ဟက်ထရစ် 3 ယူခါပြီးကေ ဒေရာသီ မေဂျာလိဂ်မှာ သွင်းဂိုး 29 ဂိုး၊ ဂိုးဖန်တီးမှု 19 ဂိမ်းနဲ့ ရွှေဖိနပ်ဆုကို 10 ခူ ရရှိလာစွာပါ။ ဘလန်တီအော 8 ဂိမ်း 10 ခူ ရရှိထားရေ အသက် 36 နှစ်အရွယ် မက်ဆီအနေနဲ့ 2023 ခုနှစ်မှာ အင်တာမီယာမီကို ရောက်ရှိလာပြီးနောက် မေဂျာလိဂ် ရွှေဖိနပ်ဆုကို ပထမဆုံးအကြိမ် 10 ခူ ရရှိခါစွာ ဖြစ်ပါရေ။ 2023 ခုနှစ်မှာ PSG ကနေ အင်တာမီယာမီကို ရောက်ရှိလာရေ အာဂျင်တီးနား အသင်းခေါင်းဆောင် မက်ဆီအနေနဲ့ အင်တာမီယာမီမှာ 3 ရာသီခန့် ပါဝင်ကစားပြီးနောက် အသင်းအတွက် ပြိုင်ပွဲစုံ 82 ပွဲမှာ 81 ဂိုးထိ သွင်းယူပေးထားကြောင်း မှတ်တမ်းတွေအရ သိရှိရပါရေ။ နောက်ဆုံးတစ်ပုဒ်ကတော့က ဂူဟီအသင်းက ထွက်ခွာဖို့ ဂလက်စနာ အတည်ပြုလိုက်ပါရေ။ ပရီးမီးယားလိဂ်ကလပ် ခရစ္စတယ်ပဲလေ့စ်အသင်း၏ နည်းပြ ဂလက်စနာက အသင်းခေါင်းဆောင် မက်ဂူဟီစွာ အသင်းနဲ့ စာချုပ်သစ် မချုပ်ဆိုဘဲ အသင်းကနေ ထွက်ခွာဖို့ အတည်ပြုပြောကြားခါရေလို့ အောက်တိုဘာလ 18 ရက်နေ့မှာ BBC အားကစားသတင်းက ဖော်ပြပါရေ။ ကျွန်တော်တို့ ဂူဟီကို စာချုပ်သစ် ချုပ်ဆိုဖို့ ကမ်းလှမ်းခါပါရေ။ သူက စာချုပ်ထပ်လို့ မချုပ်ဘဲနဲ့ ကွဲပြားခြားနားရေ တစ်ခုခု လုပ်ချင်ရေလို့ ပြောပါရေ။ ယင်းအချက်ကတော့က ပုံမှန်ပါယာလို့ ပဲလေ့စ်အသင်း၏ နည်းပြချုပ် ဂလက်စနာက အတည်ပြု ပြောဆိုလိုက်ပါရေ။ လက်ရှိရာသီကုန်မှာ ပဲလေ့စ်နဲ့ စာချုပ်သက်တမ်း ကုန်ဆုံးဖို့ ဖြစ်ရေ အသက် 25 နှစ်အရွယ် ဘက်ကစားသမား မက်ဂူဟီစွာ အသင်းနဲ့ စာချုပ်သစ် မချုပ်ဆိုဘဲ ရာသီကုန်မှာ အသင်းကနေ ထွက်ခွာလာဖို့စွာ ဖြစ်ပါရေ။ ယင်းကြောင့် ပဲလေ့စ်အနေနဲ့ ဂူဟီကို လာဖို့ ဇန်နဝါရီ အပြောင်းအရွှေ့မှာ မရောင်းချနိုင်ကေ ရာသီကုန်မှာ ပြောင်းရွှေ့ကြေးအလွတ်နဲ့ လဲလှယ်လိုက်ရဖို့စွာ ဖြစ်ပါရေ။ ကုန်ခါရေ 2021 ခုနှစ်က ချယ်ဆီအသင်းကနေ ခရစ္စတယ်ပဲလေ့စ်သို့ ရောက်ရှိလာရေ အင်္ဂလန် လက်ဝှေ့ဆောင် မက်ဂူဟီအနေနဲ့ အသင်းအတွက် ပြိုင်ပွဲစုံ 188 ပွဲမှာ 9 ဂိုး သွင်းပနာ အသင်းနဲ့အတူ FA ဖလား တစ်လုံးနဲ့ အင်္ဂလိပ် စူပါဖလား တစ်လုံးကိုလည်း ဆွတ်ခူးရရှိထားကြောင်း သိရှိရပါရေ။ ဟုတ်ပါရေ။ ဒေနေ့ မိုးဓာတ်ပတ် သတင်းအစီအစဉ်ကိုတော့ခါ ကျွန်တော် ညီမနှစ်ယောက်က ပြောပြပေးခါခဲ့စွာပါ။ အာရကန် ပရိသတ်မီဒီယာက ထုတ်လွှင့်နေပေ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီမှာ Facebook, website, YouTube, Telegram channel မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် အာရကန် ပရိသတ်မီဒီယာရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် အာရကန် ပရိသတ်မီဒီယာ ညီကိုမောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးခါရေအတွက်လည်း ကျေးဇူးအများကြီးတင်ပါရေ။